ବାବୁ, ଇଟା ମୋର୍ ଦୂତୀ ହେଇଥିଲେ ମୋର୍ କଥା ମାନିକରି ମୋର୍ ମାଇ ଘରକେ କେତେବେଲୁ ଆନିଦେମୁ ବୋଲତେନୁ। ଇଟା ଆମର୍ ଦୂତୀ ନାଇଁ ସେ କାଁ ହେଲେ? ଯଦି ଆମର୍ ଦୂତୀ ହେଇଥିବେ, କଥାଟେ ପତରେ ଦେଖମା। ସତ୍ କଥା ରେ ବୁଆ, ନାଇଁ ହେଲେ କେନ୍ତା କରି ଜାନମା? ସତ୍ କଥା। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, କହ ତୁମ୍ଭ ଜନ୍ମ କର୍ମ ରୀତି। ମାତା ପିତା ନାମ କହ ବୁଝାଇ, କେଉଁ ଗ୍ରାମରେ ଜନ୍ମ ଥିଲ ହୋଇ ଗୋ, କିଏ ତୋ ପତି ଅଟଇ? ଆଗୋ ଶୁଣିବାକୁ ମନ ହୁଏ ପ୍ରାଣ ଧନ, ଆଗୋ ଶୁଣିବାକୁ ମନ ହୁଏ ପ୍ରାଣ ଧନ, ସଜନୀ ରେ। ଏ ତେବେ ବ୍ରତେ ଯିବି ମୁହିଁ। ସଖା, ଯଦି ଆମର ଦୂତୀ ହେଇଥିବେ, କାର ଗର୍ଭେ ଜନ୍ମ ହେଇଥିଲେ ଯେ କହେବେ, ତାକର ମା ବାପା ନା କାଁ କାଁ ନା ଯେ କହେବେ, ଆର୍ ତାକର ଘର ତା ନା କାଣ୍ଡି କହେ, ପଚରା ତ। ସଜନୀ। ହଁ। ତମର ଖାତା ଟିକେ ଖୁଲ। ମାମୁ ଗୋ, ତୁମର ପେନ୍ ଟିକେ ବାହାର କର। ଦସ୍ତଖତେ ମାରବା ପିଲା। ମାମୁ ଗୋ, ମୋର ମା ବାପା ନା ସେନେ ଧରମି, ମୋର ଘର ତା ନା ମୁଇଁ କେନ୍ତା କରି ଧରମି? କାଁ ହେଲା ଯେ? କାଁ ହେଲା? ନାଇଁ ଲାଗେ, ଇ ଲୋକ କାଁ ବୋଲବି ମାନେ? ତୁଇ ସବକେ ଘଏତା ବୋଲବୁ ଭାଇ। କାଁ ମୁଇଁ ଘଏତା ବୋଲମି? ଯଦି ତାକର ଘରତା ନାଇଁ କହେଲେ ତାକୁ ଦୂତୀ ଘରେ ଲାଜେ ହଉଛୁ। ତାକର ଘରତା କିଏ ମର୍ଡର କରିଦେଇଛେ, କି କେନ୍ ଗାଡ଼ିରେ ପିଟି ହେଇକିରି ମରି ଯାଇଛେ। ମରି ଯାଇଛେ। ଜେଲକେ ଯେତେବେଲେ ଯିବେ ରେ ବାବୁ, କୋର୍ଟ ଭିତରେ ଯେତେବେଲେ ଜଜ୍ ପଚରାବା, ଜଜର ଆଗେ କାଁ ବୋଲି କହେବେ? ନା, କାଁ ବୋଲବ? କାଁ ବୋଲମି? ଦସ୍ତଖତ ମାରିଦେମି। ଆରେ, କୋର୍ଟରେ ଦସ୍ତଖତ ଚଲିବ ନାହିଁ। ଚଲିବ। ଯଦି ଚଲିବ ବୋଲେ ନିଆଁ ଜଲିବ। ତେ ଜେଲ, ଏ ବାଧ୍ୟ ତୁମର ଘରତା ନାଇଁ କହେବା ଲାଗି। ମାମୁ ଗୋ, ବହି ଦେମା। ମାମୁ ବୋଲେ ମୁଇଁ କାଁ କରମି, ତୋର ଖାତା ଖୁଲ। ହେ, ମାମୁ ବୋଲେ ମୁଇଁ କାଁ କରମି? ଅଲବତ ଖୁଲ। ହେନ୍ତା ହେଲେ କହି ଦଉଛେଁ। ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ଆଗୋ ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ମାତା ପିତା ମତେ ଗୃହସ୍ଥ ପୁଛିଲା, ଆଗୋ ମାତା ପିତା ମତେ ଗୃହସ୍ଥ ପୁଛିଲା, ଶାରଦା ଅଟନ୍ତି ମୋହର ମାତା, ଆଗୋ ଶାରଦା ଅଟନ୍ତି ମୋହର ମାତା, ବିଶ୍ୱକ ଅଟନ୍ତି ମୋହର ପିତା ଗୋ, ଭୈରବ ମୋହର ପତି। ଚାଲୋ, କହିଦେଲୁ। ବାବୁ। କାଁ ବୋଲୁଛ? ଇ ମାଇଝି ମାନେ ଏବେ ମୁନୁଷ ମାନଙ୍କର ନାଁ ଧରି ବସଲେନ। ଧରୁଛନ୍, ଧରୁଛନ୍। କାଁ ହେଲା ଯେ ଧରୁଛନ୍? ଆଜକାଲି ମାଇଝି ମାନେ ମୁନୁଷ ମାନଙ୍କର ନାଁ ଧରୁଛନ୍ ରେ ବାବୁ। ଓ ମାଇ ଗଡ୍। କାଁ ହେଲା ଧରୁଛନ୍ ଜାନିଛୁ କି ରେ? କାଁ ହେଲା ଯେ? ଯେତେବେଲେ ହାଇଦ୍ରାବାଦର ଟଙ୍କା କମ୍ପାନୀରେ ବସି ରହେଲା, ସେ କମ୍ପାନୀର ପଇସାକେ ଆମର ଓଡ଼ିଶାକେ ପଠେଇ ଦେଲା। ହଁ। ସେ କମ୍ପାନୀର ପଇସା ଓଡ଼ିଶା ଥି କାଣା କରିଛନ୍ ଜାନିଛୁ? କାଣା କରିଛନ୍? ଏସକେଏସ ଗ୍ରୁପ ବନେଇଛନ୍, ମାଇକ୍ରୋସଫ୍ଟ। ଓହୋ, ଇ ସାତ ଦିନିଆ ଗୁରୁ। ମୁନୁଷ ଯଦି ହାଇଦ୍ରାବାଦ କମ୍ପାନୀକେ କାମ କରି ଯାଇଛେ, ମାଇଝି ନାଁରେ ଯଦି 40,000 ଟଙ୍କା ଲୋନ ପଲେଇଛେ, ପଲେଇ ଆଇଛେ। ବାଧ୍ୟ ଘରତା ନାଁ ଧରି ପଇସା ଉଠାଲେ ଦେଖିଛୁ। ନାଇଁ ହେଲେ? ଇ ଗ୍ରୁପ ପାର୍ଟି ଯେନ୍ ଦିନୁ ବାହାରଲା, ମାଇଝି ମାନେ ମୁନୁଷ ମାନଙ୍କର ନାଁ ଧରି ପଇସା ଉଠଉଛନ୍, ପଚରା। ହେତି ଲାଗି କହେସନ୍ ରେ ପିଲା। କାଁ ବୋଲସନ୍? ଇ ମାଇଝିକୁ ଖାଏଲା ଗ୍ରୁପ ପାର୍ଟି, ଆର୍ ମୁନୁଷକୁ ଖାଏଲା ମଦ ଭାଟି ବଏଲା। ସବୁ ଦେଲେନ ଚାଟି। ମୁନୁଷ ଗଲା ହାଇଦ୍ରାବାଦ, ଆର୍ ମାଇଝି ହେଲା ବରବାଦ। ଟଙ୍କା ଛୁଟୁଥିବ। ରାମ ରାଇଜେ ଗୁରସ୍ ଭାତ ବେଲେ କୁଷ୍ଠ ରାଇଜେ ଘି, ନବୀନ ରାଇଜେ ପାଉଚ୍ ଜରି ଚିପି ଚିପି ପି ଲେଖା ଲାଗୁଥିବା ନିକେ। ମୁନୁଷ ଗଲା ତାମିଲନାଡୁ ଆର୍ ଛୁଆ ହେଲା ବାହାର ଆଡୁ ହେଲା। କାହିଁ ଯିବୁ ତାମିଲନାଡୁ ବୁଆର କୁଲାର ଚଉଲ କୁକୁର ଖାଉଥିବା। ଭୈରବ ମୋହର ପତି, ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ଆଗୋ ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ, ତୁମ ଠାରେ ମୋର ଭକ୍ତି ଦୀନବନ୍ଧୁ। ଶ୍ରୀ ଚରଣେ ରହୁ ମତି। ମାମୁଁ ଗୋ, ହେଲା କା ପଚର? କାଣା ହେଲା, କାଣା ହେଲା? କାଣା ହେଲା? କିଛି ନାଇଁ ହେବାର ଥି। ହେଲେ ତ କାନ୍ଦବା, ତୁଇ ଗଲେ ଜାନବୁ। ବାବୁ, ତୁଇ ଯା, ଜନମ ଛୁଆକୁ ଟିକେ ପଚରାବୁ ଯା। ବାବୁରେ, ତୋର ମାର ନାଁ କାଣା? ତୋର ବାପାର ନାଁ କାଣା ବୋଲେ ସେ ଛୁଆ କାଁ ବୋଲବା ବୁଝୁ? ମୋର ମା ନା ଓମକାର, ମୋର ବୁଆର ନା ଢିମକା ବୋଲବା। ଆଜକାଲି ତ ଜନମ ଛୁଆ ଗୁଟେ ଜାନୁଛେ ମା ବାପାର ନାଁ। ତୁମର ମା ବାପାର ନାଁ ଶୁନବାର ଦରକାର ନାଇଁ ନୁ। ହଁ। ଦୂତୀ କେନେ ଜନମ ହେଇଥିଲେ ପଚରା। ତମେ କେନେ ହେଲ ଯେ କହ? କେନେ ହେଇଛେଁ? ହସ୍ପିଟାଲେ ହେଇଛେଁ। ହସ୍ପିଟାଲେ ହେଇଛୁ? ହଏ। କେତେ ନମ୍ବର କ୍ୱାର୍ଟର ଥି ହେଲୁ? 4 ନମ୍ବର। 4 ନମ୍ବର, ଭୁବନେଶ୍ୱର। ତୋର ବେଡ୍ କେତେ ନମ୍ବର ଥିଲା? 14 ନମ୍ବର। 14 ନମ୍ବର ବେଡ୍ ଥି ହେଲୁ? ହଏ। ଆରେ ଇ ମୁଠା ଏଡ଼େ କେନ୍ତା ସେ ହେଇଛୁ? ମୁଠା ଏଡ଼େ ହେଇଛେଁ। ତୁଇ ସେଥି ହେଇଥିବୁ ରେ। କେନ୍ଥି? ଆମ୍ବୁଲାନ୍ସ ଥି 108। ଓଇ ଖିଆ। ଗାଡ଼ି ଉପରେ ହେଇଯାଇଥିବୁ କାଁ ବୋଲେ ମୋର୍ ଡାଉଟ ଲାଗୁଛେ। ହଏ, ହଏ। ତୋର ସାମାନ ଠିକ୍ ଅଛେ ଗୋ। ମାମୁଁ ଗୋ, କେନେ ଜନ୍ମ ଯେ କହିଦେମା? ଓଏ! ସ୍ୱୟଂ ଦୂତୀ ବୋଲି ମୋ ନାମ ଅଟଇ, ଶୁଣ ମନସ୍କ କରି ସ୍ଥିର। ରୈବତ ପିତା ଶୈଳ ମୋର ମାତା, ଆଗୋ ରୈବତ ପିତା ଶୈଳ ମୋର ମାତା, ସ୍ୱର୍ଗପୁରେ ମୋର ଘର ବେଣୁଧର। ବସୁ ବିଦ୍ୟାଧର ବର। ତାଣ୍ଡବ ନୃତ୍ୟରେ ନୃତ୍ୟ କରି ମୁଇଁ ତାଳ ହୁଣି ଗଲି ଜାଣ। ଚତୁର୍ମୁଖ ମତେ କପେ ଶାପ ଦେଲେ। ଆଗୋ ଚତୁର୍ମୁଖ ମତେ କପେ ଶାପ ଦେଲେ। ମଞ୍ଚପୁରେ ଥାଅ ପୁଣ ରେ ସହିତ। ସନ୍ଦେହ ତୋର ଦରିଣ। ମନ୍ଥରା ନାମରେ ହେବୁ ଯେତେବେଲେ ରାମ କାର୍ଯ୍ୟ କରୁଥିବୁ। ପଶ୍ଚିମ ଦିଗରେ ନନ୍ଦ ଉଆସରେ, ଆଗୋ ପଶ୍ଚିମ ଦିଗରେ ନନ୍ଦ ଉଆସରେ କୃଷ୍ଣଙ୍କ ପତି ପାଇବୁ ଆରେ ସହିତ। ଏହା ମନେ ରଖିଥିବୁ। କୃଷ୍ଣ ଆଜ୍ଞା ପାଇଁ ଗୋପେ ଅଛି ରହି, ରହିଛି ଦୂତୀ ଗୀତାରେ। କହିଲି ବୁଝାଇ ଆଏ ଭାବଗ୍ରାହୀ, ଆଗ କହିଲି ବୁଝାଇ ଆଏ ଭାବଗ୍ରାହୀ, ରସିକ କହେ ଗୀତରେ ବାପ ଧନ। ଦେବୀ ଶାରଳା କୃପାରେ। ମାମୁଁ ଗୋ, ହେଲା କାଁ ପଚର? ହେଲା ଗଜଶ୍ରୀ, ମୋର୍ ମାଇ ଘରକେ ଆନିଦେବ। କାଁ ବଏଲ? ମୋର୍ ମାଇ ଘରକେ ଆନିଦେବ ଯୋ। ହଏ ଗୋ। ହେଲା। ହଏ, ହଏ। ମାମୁଁ ଗୋ। ହେଲା ବୋଲଛନ୍। ନାଇଁ ହେବା? କେତେବେଲେ ହେବା ଯେ ପିଲା ଜୁଗିଥିବା। ତୋର ନମ୍ବର ଟିକେ ଦେବୁ ଆବା ଘା ହେଲେ। ମାମୁଁ ଗୋ। ଶ୍ରବଣ କୁମାର ମା ବାପା କାହା ସାପରୁ ଅନ୍ଧ ଅନ୍ଧୁଣୀ ହେଇଥିଲେ, ସେଟା କହିଦିଅ। ଇଟା କହେଲେ ଯିବ? ହଏ। ସତେ ଯିବ? ମୋର୍ ମନକେ ଗଲା। ଏଇ, ମା ପର କୁହା। ମୋର୍ ମନ୍। ତୋର୍ ଗୁଟେ କାଁ ମୋର୍ ରେ? ମୋର୍ ମନ୍। ଇ କୁକୁରର୍ ସିନା ମନ୍ ହେଲା ଯେ ଖାର୍ ଗଦା, ପୁଆଲ ଗଦା ଯାଇକିରି ଛୁଆ ଦେଲା। ହଏ। ତୋର୍ ମନ୍ ହେଲେ କେନେ ଛୁଆ ଦେବୁ? ମୋର୍ ମନ୍ ବୋଲସି ମା ପର। କାଁ ବୋଲୁଛ? ଦୂତୀ ଘରେ ବୋଲୁଛନ୍। ଶ୍ରବଣ କୁମାର ମା ବାପା କାର ସାପରୁ ଅନ୍ଧ ଅନ୍ଧୁଣୀ କିରି ଅଛନ୍ ବୋଲି କହୁଛୁ। କହିଦେଲେ ମାଇ ଘରକେ ଆନିଦେବ କେଁ ବୋ? ମୋର୍ ମନକେ ଗଲେ ଆନିଦେବେ, ନାହେଲେ ନାଇଁ। କହିଦେମା ରେ ବାବୁ। କାର ସାପରୁ ଶ୍ରବଣ କୁମାର ମା ବାପା ଅନ୍ଧ ଅନ୍ଧୁଣୀ କି ଥିଲେ ଯେ। ଆଗୋ ତ୍ରିଜଟା ଋଷିଙ୍କ ଗଡ଼େ ଗଦର, ପଜ ରକ୍ତ ବୁହ ନିରନ୍ତର। ତ୍ରିଜଟା ଋଷିଙ୍କ ଗଡ଼େ ଗଦର, ପଜ ରକ୍ତ ବୁହ ନିରନ୍ତର। ସେ ଋଷିଙ୍କ ପାଦ ପୂଜିଲେ ଦୁହେଁ, ପାଦ ଧୂଳି ମାଖି ବାର ସେଣେ ଯେ ବିକାର କରିଲେ ବେନି। ଆଗୋ ତ୍ରିଜଟା ସାପରୁ ଅନ୍ଧ ଅନ୍ଧୁଣୀ ସେ, ଆଗୋ ତ୍ରିଜଟା ସାପରୁ ଅନ୍ଧ ଅନ୍ଧୁଣୀ ସେ, କହିଲେ କବିଆଣୀ ପ୍ରାଣୀରେ ସଜନୀ, ରାମାୟଣର ଏ ବାଣୀ, ରାମାୟଣର ଏ ବାଣୀରେ ସଜନୀ, ରାମାୟଣର ଏ ବାଣୀ। ସଖେ, ତ୍ରିଜଟା ବୋଲି ଗୁଟେ ଋଷିଟେ ଥିଲେ ରେ ବାବୁ। ଶ୍ରବଣ କୁମାର ମା ବାପା ସକାଳ ପାଲେ ସେ ଋଷିର ଗଡ଼କେ ପୂଜା କରୁଥିଲେ। ଆଚ୍ଛା, ଆଚ୍ଛା। ଦିନେ ଶ୍ରବଣ କୁମାର ମା ବାପା କାଁ କଲେ? କାଁ କଲେ? ସେ ତ୍ରିଜଟା ଋଷିର ଗଡ଼କେ ପୂଜା କରିକରି ଉପରକେ ଠକେଇ ଦେଲେ। ହଁ। ଯେ ସେ ଋଷିର ଗଡ଼ଟା ପାଚିକରି ପଜରକ୍ତ ତଲେ ଥିପି ପଡୁଛେ। ଥିପି ପଡୁଛେ। ଯେତେବେଲେ ପଜରକ୍ତ ଥିପି ପଡୁଛେ, ଶ୍ରବଣ କୁମାର ମା ବାପା ସେ ପଜରକ୍ତକେ ଦେଖିଲେ, ଅସ୍କଟେଇ ଦେଲେ। ହଁ। ଯେତେବେଲେ ଅସ୍କଟେଇ ଦେଲେ, ତ୍ରିଜଟା ଋଷି ଜାନି ପାଇଲେ। କାଁ ବଏଲେ? ଆର୍ ଶ୍ରବଣ କୁମାର ମା ବାପାକେ ବଏଲେ, ଦେଖ, ତୁମେ ଦେଖି ଦେଖି ମତେ ପୂଜା କରୁଛ, ଜାନିକରି ପୂଜା କରୁଛ। ଆର୍ ଫେର୍ ବି ପଜରକ୍ତକେ ତୁମେ ଦେଖିକରି ଅସ୍କଟଉଛ। ତମକୁ ମୁଇଁ ଅଭିଶାପ ଦେମି ବଏଲେ। କାଁ ବୋଲି ଦେଲେ? ଆଜ୍ ଦିନୁ ତୁମେ ଦୁହି ଜଣ ଅନ୍ଧ ଅନ୍ଧୁଣୀକି ରହ ବୋଲି କହିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେଥିଲାଗି ତ୍ରିଜଟା ଋଷିର ଶାପରୁ ଶ୍ରବଣ କୁମାର ମା ବାପା ଅନ୍ଧ ଅନ୍ଧୁଣୀକି ଥିଲେ। ଆଗୋ ଚମ୍ପାବତୀ ନଗରେ ସେ ଲୋମପାଦ, ଦଶରଥ ମିତ ଅଟେ ଯୁକତ, ଦଶରଥ ସୁତା ସେ ଦେଶେ ଥିଲେ, ଋଷ୍ୟଶୃଙ୍ଗ ପତି ରୂପେ ବରିଲେ ଗୋ, ସେ ଝିଅ ଜନମ ବେଲେ। 9000 ବର୍ଷ ଦଶରଥଙ୍କର, ଆଗୋ 9000 ବର୍ଷ ଦଶରଥଙ୍କର, ସଜନୀରେ ଏ କାନ ଲେଖଇ ଗୀତରେ। ହେଲା। ହେଲା ଗୋ, ହେଲା। ହେଲା ବୋଲେ ଯ ସିନେ, ମୋର ମାଇ ଘରକେ ଆନି ଦେବ ଯ। ରାଧା ଲାଗି ଗୋ ଦୂତୀ, ମୁଇଁ ପ୍ରେମ ଦିବାନା।